1000 ကျော်ကျော်လောက်ရှိတယ်။ ပြီးတော့ အသား ကြက်သားတို့ ပြီးတော့ ဝက်သား အမဲသားတို့ဆိုရင် တစ်ပိဿာမှာ 7000။ အသားတွေပဲ အဆီဆိုရင်တော့ အဆီပါတဲ့ဟာတွေဆိုရင် သုံးထပ်သားတို့ဘာတို့ဆိုရင်တော့ 4000 5000 လောက်ရှိတယ် တစ်ပိဿာမှာ။ ပြီးတော့ ဆီမှာတော့ မတူကြဘူး။ ပဲဆီသန့်တို့ဘာတို့ဆိုရင်တော့ တစ်ပိဿာ 7000 လောက်ရှိတယ်။ ဒါပေမဲ့ ရိုးရိုးတန်း အများပြည်သူစားတဲ့ဟာ 3500 ရှိတယ်။ ပြီးတော့ အငယ်ဆုံးတန်းနဲ့ ဆင်းရဲသားတွေစားတဲ့ဟာ တစ်ပိဿာမှာ စားအုပ်စရာ 2500 လောက်ရှိတယ်။ အဲ့ဒါလေးတွေ ကျွန်တော် အနည်းငယ်ပြောပြချင်တယ်။ ပြီးတော့ transport မှာ bus မန္တလေးနဲ့ရန်ကုန် bus က 13000 လောက်ရှိတယ်။ ပြီးတော့ ကလေးမြို့ဖြတ် ချင်းလူမျိုးတွေအတွက်တော့ ကလေးမြို့ထိတော့ direct နဲ့ ကျွန်တော်တို့ဖြတ်တယ်ဆိုရင်တော့ 23000 လောက်ရှိတယ်။ ပြီးတော့ လေယာဉ်ပျံနဲ့ ကလေးမြို့ထိပြန်မယ်ဆိုရင်တော့ အစိုးရ မြန်မာ့လေကြောင်းက 65000 နဲ့ ကိုယ်တိုင်ဝယ်ရင် 62000 နဲ့ရတယ်။ ကိုယ်စားသွားဝယ်ခိုင်းရင်တော့ 65000 နဲ့ရတယ်။ ပြီးတော့ ပုဂ္ဂလိက company ပိုင် လေယာဉ် Air Bagan တို့ဘာတို့ဆိုရင်တော့ 85000၊ 1 သိန်း၊ 15000 မတူကြဘူး။ နေ့တိုင်းရှိတယ်။ Sunday နေ့တစ်နေ့ပဲ မရှိဘူး။ လေယာဉ်ပျံမသွားဘူး။ ပြီးတော့ ရန်ကုန်မြို့တွင်း ဘတ်စ်ကား ခါတိုင်းက 5 ကျပ် 2 ကျပ်နဲ့ ကျွန်တော်တို့စီးနေတဲ့ ခင်ဗျားမထွက်ခင် စီးနေတဲ့ဟာ အခုတော့ အထူးကား အထူးကားဆိုတာ Air Bagan ကားဆိုပြီးရှိတယ်။ အဲ့ဒါ အင်းစိန်မြို့ကနေ ဟိုး စိုးလေဘုရားအထိ 200 နဲ့ ကျွန်တော်တို့စီးတယ်။ ပြီးတော့ အင်းစိန်ကျော်သွားရင် ရွှေပြည်သာကျော် ဖြတ်သွားရင်တော့ 300 ပေးရ ကျွန်တော်တို့ပေးတယ်။ ပြီးတော့ အရင်တော့ 45 ကားလေးတွေ 50 တန်လေးတွေ တစ်ဖက်တန်စီး 50 မြို့ထဲအထိ အဲ့ဒါလည်းစီးရင် 250 ကျတယ်။ အဲ့လိုမျိုးနဲ့ ကျွန်တော်တို့ရှိတယ်။ ပြီးတော့ ပင်စင်လစာတိုးတယ် တိုးတယ်ဆိုတာမျိုးရှိတယ်။ အဲ့ဒါတွေ တိုးတဲ့ဟာလည်းရှိတယ်။ ဒါပေမဲ့ ကျွန်တော်မလာခင်ထိတော့ လစာတော့မထုတ်ကြဘူး။ တိုးတယ်လို့ပြောတယ်။ ဒါပေမဲ့ လစာတော့ ထုတ်တဲ့လူတစ်ယောက်မှမရှိသေးဘူးလို့ ကျွန်တော်သတင်းကြားတယ်။ ပြီးတော့ တက္ကစီခတွေ လိုင်းကားခတွေ တက္ကစီကားတစ်ခါ တက္ကစီတစ်ခါဖွင့်နေ ကားတစ်ခါဖွင့်နေရင်တော့ 500 နဲ့မရတော့ဘူး 1000 နေနေဝေးဝေး 1000 တစ်ခါဖွင့်နေပြီဆိုတော့ 1000 ပေးရတယ်။ ပြီးတော့ အဝေးက ဝေးတယ်လို့ပေါ့ မြို့ထဲထိ အင်းစိန်နဲ့ မြောက်ဒဂုံနဲ့ အင်းစိန် အင်းစိန်နဲ့ဟိုဆိုရင် 4000 လောက်ရှိတယ်။ ကက်စ်ကားတွေက ဈေးပေါတယ်။ တက္ကစီကားတွေက ဈေးကြီးတယ်။ ဒီလိုနဲ့ ကားချင်းချင်းမှာ မတူကြဘူး။ ပြီးတော့ ကျွန်တော်တို့ အစိုးရဝန်ထမ်းတွေက အရာရှိတွေက 85000 လောက် လစာရတယ်။ ဒါပေမဲ့ သူတို့ကတော့ အပြင်ဝင်ငွေ အများကြီးရှိတယ်။ အပြင်ဝင်ငွေဆိုတာ ဟောနော်။ ပြီးတော့ ကျွန်တော်တို့ ပါစတာတွေကတော့ မတူကြဘူး။ 60000 စားတဲ့လူရှိတယ်။ စပွန်ဆာကောင်းရင်တော့ 1 သိန်းရတဲ့လူရှိတယ်။ အများအားဖြင့်တော့ ပါစတာ အများပါစတာတွေကတော့ 60000 ဝန်းကျင်လောက် ကျွန်တော်တို့ လစာရကြတယ်။ ဆိုတော့ အနည်းငယ် ကျွန်တော် ဒေသနာမဝင်ဖတ်ခင်မှာ ကျွန်တော်တို့ မြန်မာနိုင်ငံအကြောင်းလေး ပြောချင်တယ်။ ပြီးတော့ အခု election ပြီးမှ ရွေးကောက်ပွဲပြီးမှ ကျွန်တော်တို့ ဒီကနေ အဝေးကနေ ခင်ဗျားတို့က ပိုပြီးတော့ သတင်းကို ပိုပြီးသိတယ်။ ဒါပေမဲ့ ကျွန်တော်လက်တွေ့ ကျွန်တော်မထွက်လာခင်မှာ လက်တွေ့ ရုံးဖက်မှာ ကျွန်တော်သွားတော့ လက်တွေ့တွေ့တာတော့ အရမ်းသူလည်းကောင်းတယ်။ ရုံးထဲဝင်နေဆို ဘာလိုအပ်တယ် ကျွန်တော်တို့ ဘာကူညီနိုင်မလဲ ဘာလုပ်ပေးမလဲဆိုပြီး သူတို့က ကြိုဆိုကြတယ်။ ရုံးဝန်ထမ်းတွေက အရင်တော့ စကားပြောလို့မရတဲ့ ပိုက်ဆံနည်းနည်း စာအိတ်လေးပါရင် စကားပြောလို့မရတဲ့ဟာ အခုတော့ ဒီလိုနဲ့ သူတို့က ကူညီနိုင် ကူညီမယ်ဆိုပြီး သူတို့က သူတို့တင်ကိုသိကြတယ်။ ပြီးတော့ ကျွန်တော်တို့ အထူးသဖြင့် ချင်းလူမျိုးတွေ ဟို အိမ်ထောင်စုစာရင်းတို့ မှတ်ပုံတင်တို့ ရန်ကုန်မြို့တော်မှာ အိမ်မယ်မပိုင်ရင် လုပ်လို့မရဘူးဆိုတာမျိုး အရင်တော့ရှိတယ်။ လုပ်မယ်ဆိုရင် 60000 1 သိန်းလောက်ကုန်ရတယ်။ အဲ့လိုနဲ့ ရှိတဲ့ဟာကို အခုနောက်ပိုင်းမှာတော့ အဲ့လိုမဟုတ်တော့ဘူး။ တစ်ရက်တည်းပြီးချင်ရင် တစ်ရက်တည်းမှာ 3000 လောက် သူတို့ယူတယ်။ ပြီးတော့ တစ်ပတ်ဆိုရင်တော့ 6000 လောက်၊ နှစ်ပတ်ဆိုရင်တော့ 500 လောက်နဲ့ လုပ်လို့ရတယ်။ ဒီလိုနဲ့ အဆင်ပြေလာတယ်ဆိုတာ။ ပြီးတော့ လမ်းကြိုလမ်းကြားလေးတွေ ကတ္တရာလမ်းခင်းပေးတယ်။ အဲ့ဒါကြောင့် ကျွန်တော်လည်း ကြံ့ခိုင်ရေးပါတီကို vote ပေးလိုက်။ အဲ့ဒါ အကြောင်းကို ကျွန်တော် အနည်းငယ် ပြောပြချင်တယ်။ ဘာဖြစ်လို့လဲဆိုတော့ ဒီအဝေးမှာရှိတဲ့ ကိုယ့်တိုင်းပြည်ကို ချစ်ကြတယ်။ ကိုယ့်တိုင်းပြည်ရဲ့ အကျိုးအကြောင်းလေးကို သိရင်ကောင်းမယ်လို့ ကျွန်တော် ယူဆလို့ ပြောချင်တာ ဖြစ်ပါတယ်။ ဒီနေ့ ကျွန်တော်တို့ ခရစ်စမတ် ဒီဘုရားကျောင်းထဲမှာ ခရစ်စမတ်